ເກີດເປັນເຊື້ອຊາດແຫ້ງ ຢ່າເໝັນສາບກຸຍກັນ, ເກີດເປັນຄົນອີສານເຮົາ ໃຫ້ຮັກແພງກັນໄວ້, ໃຜເຮັດດີໃຫ້ຊ່ອຍຍູ້ ຊ່ອຍຊູ ຢ່າຢ້ານລື່ນ, ໃຜເຮັດຜິດໃຫ້ຊ່ອຍເວົ້າ ໄຂແກ້ດອກຊ່ອຍກັນ. ກາບສະຫວັດດີມິດໝໍແຄນ ແຟນໝໍລຳທີ່ຕິດຕາມຊ່ອງລຸງສັກມັກມ່ວນ ຊ່ອງແຫ່ງຂໍ້ມູນຂ່າວສານ ສາລະ ແລະ ຄວາມບັນເທີງ. ມື້ນີ້ວັນທີ 23 ມົກກະລາຄົມ 2566 ກັບບັນຍາກາດອາກາດໜາວໃນຕອນເຊົ້າ, ຕອນສາຍໆກະຊິຮ້ອນແດ່ໃນພາກອີສານ. ສຳລັບຄລິບນີ້ຊິມາເວົ້າເລື່ອງເກີດຂຶ້ນກັບວົງການໝໍລຳອີກແລ້ວ ພີ່ນ້ອງ. ແພວພາວ ແສງທອງ ໄປສະແດງຢູ່ທີ່ຕະຫຼາດບາງປະກົງ, ບາງປະກົງແປດລິ້ວ. ເລື່ອງນີ້ກໍເກີດຂຶ້ນຜ່ານມາສອງສາມມື້. ຂະນະທີ່ແພວພາວ ແສງທອງ ສະແດງຢູ່ໜ້າເວທີ, ມີແຟນໆທີ່ເຂົ້າມາຊົມໜ້າເວທີ ມາຂໍຖ່າຍຮູບນຳ, ແຕ່ແພວພາວບໍ່ສາມາດໄປຖ່າຍຮູບນຳໄດ້, ກໍຊີ້ໜ້າດ່າທຳນອງຫຍາບຄາຍ ຈົນແພວພາວ ແສງທອງ ໄດ້ສັ່ງນັກດົນຕີຢຸດເພງ ແລະກໍດ່າກັບໄປ ບອກວ່າ ຖ້າບໍ່ພໍໃຈກໍໃຫ້ອອກໄປຈາກເວທີ, ຊິຄືນຄ່າຕົວໃຫ້. ແຟນໆຢາກເບິ່ງໝໍລຳ ບໍ່ແມ່ນວ່າຊິມາຖ່າຍຮູບ. ແລ້ວກໍມີໂພສຂອງແພວພາວ ແສງທອງ ອອກມາຫຼາຍໂພສ ແມ່ນເລື່ອງທີ່ຜ່ານມາສອງສາມມື້ແລ້ວ ເປັນທີ່ສົນໃຈຂອງສຳນັກຂ່າວຕ່າງໆ. ບັນຍາກາດເປັນຢ່າງໃດ ມາຕິດຕາມຮັບຊົມບາງຊ່ວງບາງຕອນໄດ້ເລີຍນະຄັບ. ດຽວໆ ຢ່າຟ້າວ ຢ່າເພິ່ງ ວ່າອະໄລນະຄະເມື່ອກີ້ ຊີ້ໜ້າກູ ເປັນລູກຜູ້ຊາຍໄໝຄະ ດ່າຜູ້ຍິງແບບນີ້ ຮະ ເຊີນຄ່ະ ເອົາຄືນໄໝ 170 ກູ ຮະ ເຈົ້າໜ້າທີ່ດູແລດ້ວຍນະຄະ. ຕັ້ງແມ່ກູຍັງບໍ່ເຄີຍດ່າກູຈັກເທື່ອເດີ. ສຽງໜ່ອຍຄ່ະ. ຫົວໜ້າຂ້ອຍບໍ່ໄດ້ດ່າຄົນງ່າຍໆເດີ ຂ້ອຍຊິບອກໃຫ້ເດີ. ປາດໂທ້ ຂອບຄຸນນະຄະ. ບອກແລ້ວວ່າໃຫ້ຖ່າຍເອງ ໂທລະສັບນັ້ນນະ. ໂທລະສັບໃຜໂທລະສັບມັນ ຖ່າຍເອງ ເຊລຟີເອງ. ໃຫ້ຂ້ອຍຖ່າຍຢູ່ນີ້ ຂ້ອຍກໍບໍ່ໄດ້ລຳແລ້ວ. ອ້າວ ປາດໂທ້ ດ່າຮອດສິນລະປິນບາດນີ້ ປາດໂທ້ ເປັນຕາສູນຂຶ້ນເດືອນໆ ຄືເຈົ້າວ່າ. ໃຈເຢັນໆ ແພ້ວທອງຢູ່ ນີ້ ອອກກະຊ່າງເດີ. ຢາກພໍ້ແມ່ມ່ານຂອງແທ້ບໍ່ ມາເດີ. ອີນັ້ນກະມ່ານຄືກັນບໍ່ນະ. ຂອບຄຸນຄ່ະ ນຳຫົວໜ້າກູບັດໜຶ່ງອັນ ລຸຍ. ນີ້ ລຸຍ ແມ່ມ່ານເຮັດສູນເປັນ ທາງລ່າງບໍ່ໄດ້ຢ້ານຄັກປານໃດເດ້ ແຕ່ກູຢູ່ເທິງກູສັ່ນແລ້ວດຽວນີ້. ຖ່າຍມາເລີຍຄ່ະ ບອກແລ້ວວ່າໃຫ້ຖ່າຍເຊລຟີມາຄ່ະ. ເຫັນບໍ່ ອີແພລີບອກວ່າອັນນີ້ ຕົວະ ຢາກໄດ້ພາບສວຍໄປຫຼັງເວທີ. ຕາຍລະສັວ ກູບໍ່ໄດ້ພໍ້ຫົວໜ້າຂຶ້ນປານນີ້ຈັກເທື່ອ ເພາະວ່າພໍ້ຄົນ ອີລຸຍ ບໍ່ຈັກນັກເລງບັນນີ້ລະໄຟບໍ່. ອີລຸຍ ມຶງເບິ່ງຢາງຕາຍ ບອກແດ່ລຸຍ. ບໍ່ແມ່ນນັກ ສອຍ ສອຍແລ້ວບໍ່? ສອຍໄປຫາ ແຊັກບອກເຂົາສອຍເບິດລະ ຄືຊິບໍ່ກ້າສອຍ. ສອຍຫຳສອຍ. ອ່ະ ສອຍ ສອຍ ພີ່ນ້ອງຟັງສອຍ ສາວສ່ຳນ້ອຍບໍ່ຮູ້ຈັກນ້ຳເປັບຊີ ບັດເຂົາພາໄປ. ກໍເປັນບັນຍາກາດຂອງແພວພາວ ແສງທອງ ຂະນະໄປອອນທົວທາງພາກກາງ ມີບັນຫາເກີດຂຶ້ນ ແຟນໆຂໍຖ່າຍຮູບນຳໜ້າເວທີ ແຕ່ກໍບໍ່ສາມາດຖ່າຍຮູບນຳໄດ້. FC ຄົນດັ່ງກ່າວກໍຕະໂກນດ່າ ຈົນທີ່ສຸດແລ້ວເຈົ້າໜ້າທີ່ກໍນຳໂຕຊາຍດັ່ງກ່າວອອກຈາກເວທີໄປ. ເປັນເລື່ອງໝໍລຳກັບ FC ກໍຢາກໃຫ້ໄດ້ຄືໃຈເຈົ້າຂອງ ແຕ່ມັນກໍເປັນໄປບໍ່ໄດ້ເນາະ ກັບຊ່ວງການສະແດງບາງເທື່ອ ຕ້ອງເອົາໃຈຄົນສ່ວນໃຫຍ່ ບໍ່ແມ່ນວ່າຊິໄປຕັ້ງໃຈຖ່າຍຮູບກັບຄົນບາງຄົນ ຊ່ວງເວລາຖ່າຍຮູບເຂົາກໍໃຫ້ມີຢູ່ດອກ ແຕ່ຢາກໃຫ້ທັນໃຈກໍຄືຊິເປັນໄປບໍ່ໄດ້. ໃຜມີຄວາມຄິດເຫັນເປັນຈັ່ງໃດກໍສາມາດຄອມເມັນເຂົ້າມາໄດ້. ຝາກກົດຕິດຕາມ ກົດໄລ ກົດແຊ ກົດກະດິ່ງໄວ້ເພື່ອບໍ່ພາດຄລິບຕໍ່ໄປ. ຄລິບໜ້າມາພົບກັນໃໝ່. ສະຫວັດດີຄັບ.